ନମସ୍କାର, ଓଡିଶୀ ହ୍ୟାଣ୍ଡଲୁମ୍ ଆପଣଙ୍କୁ ପୁଣି ଥରେ ସ୍ୱାଗତ। ଆମେ ଏଇ ଭିଡ଼ିଓରେ ଦେଖିବା ଷ୍ଟ୍ରେଟ୍ କୁର୍ତ୍ତି, ଯେଉଁଟାକି ଫ୍ରଣ୍ଟ ସାଇଡ଼୍ରେ କାମ ହେଇଥିବ, ବ୍ୟାକ୍ ସାଇଡ଼୍ରେ ପ୍ଲେନ୍ ଥିବ। ଆପଣଙ୍କୁ ଏଇଟା ପ୍ରାଇସିଂ ଆସିବ 999 ଆଜ୍ଞା, 999। ଠିକ୍ ଶୁଣିପାରିଲେ ତ? 999ରେ ମାର୍କେଟରେ ସମ୍ବଲପୁରୀ କୁର୍ତ୍ତି କୌଣସି ଜାଗାରେ ବି ମିଳିବନି। ମାର୍କେଟରେ ପିଓର ହ୍ୟାଣ୍ଡଲୁମ୍ ସମ୍ବଲପୁରୀ କୁର୍ତ୍ତି 999 ଟଙ୍କାରେ ପାଇବାଟା କେହି ଅଲମୋଷ୍ଟ ଦେଇ ହିଁ ପାରିବେନି। ଆମେ ଯେହେତୁ ରିଅଲ୍ ମ୍ୟାନୁଫ୍ୟାକ୍ଚରର, ଓଡ଼ିଶୀ ହ୍ୟାଣ୍ଡଲୁମ୍ ଏଇ ଜିନିଷ ଆପଣଙ୍କ ପାଇଁ ନେଇ ଆସିଛି। ଏହାର ଗୁଡ଼ାଏ ଡିଜାଇନ୍ ଆପଣଙ୍କୁ ମୁଁ ଦେଖାଉଛି। ଏଇ ପରେ ଆଉ ଗୋଟେ ଡିଜାଇନ୍ ଆପଣଙ୍କୁ ଦେଖାଉଛି, ବ୍ଲୁରେ କମ୍ବିନେସନରେ। ଦେଖନ୍ତୁ ଗୋଟେ ଡିଜାଇନ୍ କେମିତି ଅଛି। ବ୍ଲୁରେ ପ୍ରପରଲି ଆପଣଙ୍କର ଦେଖନ୍ତୁ ସ୍ୱସ୍ତିକର ଡିଜାଇନ୍ ଅଛି, ପଶାପାଲିର କାମ ଅଛି, ଏଟା ତୀର ଡିଜାଇନ୍ ଅଛି, ଟିପା ମଧ୍ୟ ଡିଜାଇନ୍ ଅଛି। ବହୁତ ହି ସୁନ୍ଦର ଲାଗୁଛି ଏଇ ଆପଣଙ୍କର କୁର୍ତ୍ତିଟା। ଫ୍ରଣ୍ଟ ସାଇଡ଼୍ କୁର୍ତ୍ତି ଏଇଟା, ବ୍ୟାକ୍ ସାଇଡ଼୍ରେ ଆପଣଙ୍କର ପ୍ଲେନ୍ ରହିବ, ବ୍ଲୁ ଆଣ୍ଡ ହ୍ୱାଇଟ୍ର କାମ ଅଛି, ପ୍ଲେନ୍ କପଡ଼ା ଆପଣ ପାଇଯିବେ। ଏଇ ଜିନିଷ ମାତ୍ର 999 ଟଙ୍କାରେ ଆପଣ ଏଇ ଟାଇପ୍ର ସବୁ ସାଇଜେସ୍ର କୁର୍ତ୍ତି ଓଡ଼ିଶୀ ହ୍ୟାଣ୍ଡଲୁମ୍ରୁ ପାଇଯିବେ। ଆମ ଷ୍ଟୋରକୁ ଆସିବାକୁ ହେଲେ ଆପଣଙ୍କୁ ଜାଗମରା ଟ୍ରାଫିକ୍ ସ୍କୋୟାରକୁ ଆସିବାକୁ ପଡ଼ିବ। ତ ଆମର ଟେଲିଫୋନିକ୍ ନମ୍ବର ହେଲା 9937505036। ତ ଆଉ ଗୋଟେ ଡିଜାଇନ୍ ଆପଣଙ୍କୁ ଦେଖେଇ ଦେଉଛି, ଗୋଟେ ଗ୍ରୀନ୍ କଲର୍ର ଡିଜାଇନ୍ ଅଛି, ଗ୍ରୀନ୍ରେ ରେଡ଼୍ର କମ୍ବିନେସନ୍, ପୁରା ନିଆଁ ଲାଗିଲା ଭଳିଆ ଡିଜାଇନଟା ହେଇଛି। ଦେଖନ୍ତୁ ଆପଣ ଡିଜାଇନଟା, ଏଇଠି ବଡ଼ ପଶାପାଲିର କାମ ରହୁଛି, ଛୋଟ ଆପଣଙ୍କର ଝରି ଟିପା କଲେକ୍ସନ୍ ଏଇଠି ଲାଗିଛି। ବ୍ୟାକ୍ ଏଣ୍ଡରେ ଆପଣଙ୍କର ପ୍ଲେନ୍ ରହିଯିବ ଗ୍ରୀନ୍ର କମ୍ବିନେସନ୍। ଇଏ ମଧ୍ୟ ପାଟ ଟାଇପ୍ର ଗ୍ଲେଜିଂ କରୁଛି। ଆପଣ ଆକ୍ୟୁରେଟଲି କ୍ୟାମେରାରେ କେତେ ଜାଣିପାରୁଛନ୍ତି କହିପାରିବିନି, କିନ୍ତୁ ଗ୍ଲେଜିଂ ତ ଇଏ କରୁଛି। ତ ୟାର ପ୍ରାଇସିଂ ମଧ୍ୟ ରହିବ 999 ଟଙ୍କା। ଏଇ ଜିନିଷ ଆପଣ ଫିଜିକାଲି ଯଦି ଦେଖିବାକୁ ଚାହୁଁଛନ୍ତି, ତାହେଲେ ଓଡ଼ିଶୀ ହ୍ୟାଣ୍ଡଲୁମ୍ ନିୟର ଆପଣଙ୍କର ଜାଗମରା ଟ୍ରାଫିକ୍ ସ୍କୋୟାର ପାଖକୁ ଆସିବେ। ଆଇଦର ଆମକୁ 9937505036ରେ ଟେକ୍ସଟ ମେସେଜ୍ କରିବେ, ଦେନ୍ ଆମେ ଆପଣଙ୍କୁ ଡିଜାଇନ୍ ବି ଅପଡ଼େଟ୍ ଦେଇଦେବୁ, ପ୍ରାଇସିଂ ବି ଅପଡ଼େଟ୍ ଦେଇଦେବୁ। ତ ଆଉ ଗୋଟେ ହୋଲସେଲ୍ ରିଅଲ୍ ମ୍ୟାନୁଫ୍ୟାକ୍ଚରଠୁ ଆପଣ ଏଇ ପ୍ରଡ଼କ୍ଟ ନେଇକି ପିନ୍ଧନ୍ତୁ ଆଉ ୟାର ରେସ୍ପନ୍ସ ଆମକୁ ଭଲରେ ଦିଅନ୍ତୁ। Thank you. ଜିନିଷ ଫିଜିକାଲି ଆଭେଲେବଲ୍ କରିବା ପାଇଁ ଆପଣଙ୍କୁ ଆସିବାକୁ ପଡ଼ିବ ଜାଗମରା ଟ୍ରାଫିକ୍ ସ୍କୋୟାର, ନିୟର ଖଣ୍ଡଗିରି ପାଖରେ। ଚାଲନ୍ତୁ ଦେଖିବା ଗୁଡ଼ାଏ କଲେକ୍ସନ୍ ୟାର। ଇଏ ଗୋଟେ ରହିଲା ଆପଣଙ୍କର ପଶାପାଲି ରହୁଛି, ପଶାପାଲିର କାମ ରହୁଛି, ଏଇଠି ଇକତର କାମ ରହୁଛି, ଡୁଆଲ୍ ପାଟର୍ନରେ କାମ କରାହେଇଛି। ଫ୍ରଣ୍ଟ ସାଇଡ଼୍ ରହିଲା ଏଇ ଟାଇପ୍ର କାମ, ବ୍ୟାକ୍ ସାଇଡ଼୍ ପୁରା ୟେଲୋର ରହିବ କାମ, ପ୍ଲେନ୍ ପୁରା ରହିବ। ଇଏ ଆପଣଙ୍କର 999 ଟଙ୍କାରେ। ଆଉ ଗୋଟେ ଡିଜାଇନ୍ ଦେଖିବା ୟାର, ଦେଖିବା। ଇଏ ବି ଦେଖନ୍ତୁ, ଫୁଲ୍ ବଡି ଫ୍ରଣ୍ଟ ସାଇଡ଼୍ କାମ ରହିଲା, ପଶାପାଲିର କାମ ରହିଛି ଆକ୍ୟୁରେଟ୍, ଡବଲ୍ ଏଇଟା 3D ଇକତର କାମ ରହିଲା। ଦେଖନ୍ତୁ କେତେ ସୁନ୍ଦର ଦେଖାଯାଉଛି। ଆର ବ୍ୟାକ୍ ସାଇଡ଼୍ଟି ମଧ୍ୟ ଏଇଟା ଆପଣଙ୍କର ପାଟ ଭଳିଆ ଗ୍ଲେଜିଂ ବି ଦେବ। ଏଇଟା ଡୁଆଲ୍ ଟୋନ୍ର କାମ ଯେହେତୁ ହେଇଛି, ଗ୍ଲେଜିଂ କରିବ ଏଇଟା। ତ ଇଏ ବି ମଧ୍ୟ ଆପଣ ଆଭେଲେବଲ୍ କରିପାରିବେ, ଡିଫରେଣ୍ଟ ସାଇଜ୍ରେ ଆଭେଲେବଲ୍ ହେଇଯିବ। 999 ଟଙ୍କା ମାତ୍ର ୟାର ପ୍ରାଇସିଂ। ଓଡ଼ିଶୀ ହ୍ୟାଣ୍ଡଲୁମ୍ରୁ ଏଇ ଜିନିଷ ଆପଣ ପାଇପାରିବେ, ଯେଉଁଟାକି ଆମର ଜାଗମରା ଟ୍ରାଫିକ୍ ସ୍କୋୟାର ପାଖରେ ଆଭେଲେବଲ୍। ଆଉ ଗୋଟେ ଡିଜାଇନ୍ ଦେଖନ୍ତୁ, ଇଏ ଗୋଟେ ଡିଜାଇନ୍ ମଧ୍ୟ ଆପଣଙ୍କର ଛୋଟ ପଶାପାଲି, ଷ୍ଟାର ଡିଜାଇନ୍, ଟ୍ରାଇବାଲ୍ ଇକତର ପାଟର୍ନର କାମ ରହିଛି, ଡୁଆଲ୍ ଟୋନ୍ ପାଟର୍ନର କାମ। ଆପଣ ବ୍ୟାକ୍ ସାଇଡ଼୍ରେ ମଧ୍ୟ ଆର ପ୍ଲେନ୍ ପାଇଯିବେ ୟେଲୋ କଲର୍ର। ତ ଏ ରହୁଛି କାମ। ଇଏ ବି ମଧ୍ୟ ଆପଣଙ୍କର ପ୍ରାଇସିଂ ଆସିବ 999 ଟଙ୍କା। ଡିଫରେଣ୍ଟ ସାଇଜ୍ର ଆଭେଲେବଲ୍, L ଠୁ ଧରିକି M, L, XL ସବୁ କିଛି ସାଇଜ୍ ଆପଣ ଆଭେଲେବଲ୍ କରିପାରିବେ। ପ୍ରାଇସିଂ ହେଲା 999। Only Odissi Handloom provide this can। ଆଉ ଗୋଟେ ଡିଜାଇନ୍ ଦେଖନ୍ତୁ, ଆପଣଙ୍କ ସ୍କାଏ ବ୍ଲୁରେ ରହୁଛି, ହ୍ୱାଇଟ୍ର କମ୍ବିନେସନ୍, ବ୍ଲାକ୍ର କମ୍ବିନେସନ୍, ଟିପାଡାଳିର କାମ ଅଛି, ଜବରଦସ୍ତ କଲେକ୍ସନ୍ ହେଇଛି। ବ୍ୟାକ୍ ଏଣ୍ଡରେ ମଧ୍ୟ ଆପଣ ବ୍ଲାକ୍ର କମ୍ବିନେସନ୍ ପାଇଯିବେ, ଯେଉଁଟାକି ୟାକୁ ଜେନୁଇନଲି ବଢ଼ିଆ ଫିଲ୍ ଦେବ। ଆଉ ଏଇଟା ପ୍ରାଇସିଂ ବି ଆପଣଙ୍କର ସେଇ 999 ହିଁ ଆସିବ। ଯେକୌଣସି ସାଇଜ୍ ନିଅନ୍ତୁ, ଯେକୌଣସି ଡିଜାଇନ୍ ନିଅନ୍ତୁ, ପ୍ରାଇସ୍ ସବୁବେଳେ ସେମ୍ ରହିବ, ହୋଲସେଲ୍ ପ୍ରାଇସ୍ ରହିବ। ଗୋଟେ ମ୍ୟାନୁଫ୍ୟାକ୍ଚରଠୁ ଆପଣ ନେଉଛନ୍ତି ଏଇ ପ୍ରଡ଼କ୍ଟ, ପିଓର ହ୍ୟାଣ୍ଡଲୁମ୍ ଫ୍ୟାବ୍ରିକ୍ ରହିବ, ଇକତର କାମ ସବୁଥିରେ ରହିବ, ପଶାପାଲିର କାମ ରହିବ। ମାତ୍ର 999 ଟଙ୍କାରେ ଏଇ ଜିନିଷ ଆପଣ ଆଭେଲେବଲ୍ କରିପାରିବେ ଓଡ଼ିଶୀ ହ୍ୟାଣ୍ଡଲୁମ୍, ଯେଉଁଟାକି ଜାଗମରା ଟ୍ରାଫିକ୍ ସ୍କୋୟାର ପାଖରେ ଆଭେଲେବଲ୍ ଆମର ସୋରୁମ୍। ନେକ୍ସଟ ଆମେ ଡିଜାଇନଟି ଦେଖିବା, ଯେଉଁଟାକି ଆପଣଙ୍କର ପଶାପାଲିରେ ଫୁଲର ଡିଜାଇନ୍ ଅଛି। ଆପଣଙ୍କର ଛୋଟ ଛୋଟ ପଶାପାଲିରେ କାମ ହେଇଛି, ବ୍ଲୁ ଆଣ୍ଡ ରେଡ଼୍ର କମ୍ବିନେସନ୍ ଅଛି, ହ୍ୱାଇଟ୍, ଗର୍ଜିୟସ୍ ଲାଗୁଛି ଏଇଟା। ଇଏ ଆପଣଙ୍କର ସବୁ ସାଇଜେସ୍ର ଆଭେଲେବଲ୍ ରହିଯିବ। ଏହାର ପ୍ରାଇସିଂ ମଧ୍ୟ ସେଇ ସେମ୍ 999 ଟଙ୍କା ମାତ୍ର। ଏଇ ଜିନିଷ ଆପଣ ଆଭେଲେବଲ୍ କରିପାରିବେ ଓଡ଼ିଶୀ ହ୍ୟାଣ୍ଡଲୁମ୍ରୁ। ଏହାପରେ ଆଉ ଗୋଟେ ପରବର୍ତ୍ତୀ ଡିଜାଇନ୍ ଦେଖିବା ଆମର, ଯେଉଁଟାକି ରେଡ଼୍ ବ୍ଲାକ୍ର ଡିଜାଇନ୍ ରହୁଛି, ପୁତଲି ଡିଜାଇନ୍ ଅଛି, ଆପଣଙ୍କ ଘରର ଡିଜାଇନ୍ ଅଛି, ଟିପାଡାଳିର କାମ ଅଛି। ଇଏ ୱାନ୍ ସାଇଡ଼େଡ଼ କୁର୍ତ୍ତି ଆପଣଙ୍କର 999 ଟଙ୍କାରେ ଆଭେଲେବଲ୍। ବ୍ୟାକ୍ ସାଇଡ଼୍ ୟାର ପୁରା ପ୍ଲେନ୍ ଆସିବ, ବ୍ଲାକ୍ର କମ୍ବିନେସନ୍ ରହିବ। ଅଫିସିଆଲ ୟୁଜ୍ ଯାହା ବି ଚାହିଁବେ ତାହା କିଛି କରିପାରିବେ। ନ୍ୟୁ ନ୍ୟୁ ଗାର୍ଲମାନେ ଯେଉଁମାନେ କଲେଜ ବି ଯାଉଛନ୍ତି, ତାଙ୍କ ପାଇଁ ଏଇଟା ବହୁତ ଆକ୍ୟୁରେଟ୍ ହେବ। ଗୋଟେ ଫ୍ୟାସନେବଲ୍ ଟ୍ରେଣ୍ଡିଂ ପିଓର ହ୍ୟାଣ୍ଡଲୁମ୍ ଫ୍ୟାବ୍ରିକ୍ରେ ତିଆରି। ପ୍ରାଇସିଂ ରହିଲା 999। ଏଇ ଜିନିଷ ଆପଣ ପାଇପାରିବେ ଓଡ଼ିଶୀ ହ୍ୟାଣ୍ଡଲୁମ୍, ଯେଉଁଟାକି ଆଭେଲେବୁଲ୍ ଅଛି ଆପଣଙ୍କର ଜାଗମରା ଟ୍ରାଫିକ୍ ସ୍କୋୟାରରେ। ଆଉ ଆମକୁ କଣ୍ଟାକ୍ଟ କରିବା ପାଇଁ ଆମର କଣ୍ଟାକ୍ଟ ନମ୍ବର ହେଲା 9937505036। ଏଇଥିରେ ଆପଣ ହ୍ୱାଟ୍ସଅପ୍। ଡିଜାଇନ୍ ତ ବହୁତ ସାରା ଅଛି, ଆଉ କିଛିଟା ଡିଜାଇନ୍ ଆପଣଙ୍କୁ ମୁଁ ଦେଖେଇ ଦେଉଛି। ଇଏ ବି ଗୋଟେ ରେଡ୍ ବ୍ଲାକ୍ର କମ୍ବିନେସନ୍ରେ ଦେଖନ୍ତୁ, ସେଇ ଟିପା ଡାଳିର କାମ ରହୁଛି। ସାଇଜେସ୍, ଏଭ୍ରି ସାଇଜେସ୍ ଆଭେଲେବୁଲ୍ ରହିବ। S ରହିବ, M ରହିବ, L ରହିବ, XL ରହିବ, ଡବଲ୍ XL ରହିବ, ଟ୍ରିପଲ୍ XL ରହିବ, ସବୁ ସାଇଜେସ୍ ରହିବ। ପ୍ରାଇସିଂ ମଧ୍ୟ ସାଇଜେସ୍ରେ ଡିଫରେଣ୍ଟ ନାହିଁ, ପ୍ରାଇସିଂ ମଧ୍ୟ ସବୁଥିରେ ସମାନ। ଯେଉଁଥିପାଇଁ କି ଆପଣ ଅଫଲାଇନ୍ ଯଦି ଆମ ଷ୍ଟୋରକୁ ଭିଜିଟ୍ କରିବାକୁ ଚାହୁଁଛନ୍ତି, ଦେନ୍ ଆମ ଷ୍ଟୋରର ନାମ ହେଲା ଓଡ଼ିଶୀ ହ୍ୟାଣ୍ଡଲୁମ୍, ଯେଉଁଟାକି ନିୟର ଜାଗମରା ଟ୍ରାଫିକ୍ ସ୍କୋୟାରରେ ଆଭେଲେବୁଲ୍ ଅଛି। ୟାର ବ୍ୟାକ୍ ସାଇଡ଼୍ ବି ଦେଖନ୍ତୁ, ପୁରା ପ୍ଲେନ୍ କାମ ରହୁଛି। ମାତ୍ର 999 ଟଙ୍କାରେ ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍ର ଆପଣଙ୍କର ଫ୍ରଣ୍ଟ ସାଇଡ଼୍ କୁର୍ତ୍ତି ଆପଣ ପାଇପାରିବେ।